ፕሊና ቻህራይ። ከብቲ ገድም ጋብ ስዊሩ ይነጋ ብድመደር ንኹን ይነሐልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነካሊል አንከል ንኹን ይነገድት ፈጀይ ንኹን። ፕሊና ጃህራይ ሰንበር ሽጋኽ ዩቱብ ደርብት ሰሊንኻ ኤርሳት ሳብ ሳተላይት ደርብት ጠላቕሶቕ። ደሀይ ፕሊና ኩን። ሰላም ሕሹማን ሬድዮ ብሊና ጃህራይ ኤርሸን ውረንቲ ወርክ መደባኑ ውርሓ ቐብድ ንኹን። ናትክ ህምብደና ሁሌክ ሰላሚኑ ደባን ዋኒትኖ ሳድ ንኩን። እመገድም እናሓን ንክኽር ይነ እማኒሰና ይነ ንኪር ስታድ እንትኖ ክህምነኩን እማ ይነ ዝግጅትኖ ሕሽምድ ኣደምነኩን። ይነ ንኪር ስታት እነተለየሰና ደሚ ተህምበኩ። ሰልፋ ከበር ኡናሩኽ ኣሚነ ገብረመትንሲ ስኩረ ደንቢ፣ ተለዮ ረኽሲ ሽኽ ደርቡኽዱኽ ወሪኸ urinary tract infection ያኹ ኣኾርድ ኣማንኤል ሻክርሲ ስኩር ዶግን። ነበክልኻ እንተ ትፈየግ ድረ የውገ ወሊሲ ካተርኖሎ ህምነኩንማ ድንግናሲክ ተለለየነይኑ ከበር ኡናሩኽ ልካስኖኩም ጃብርያ። ሰላም እጀም ሓቀፍ ዝንኹን ሕሹማን ኢነ ሸኑረንቲ ከበር ኡናሩ ድእንትኖኩም ህምበነኩን ኢነ ድግጃ። ታንታር ወጊሰን ጀርመን ትሪትል ስቲሮ የመምሰኽ ፌስቲቫል እርትርዩ ንኹሲ ይማም እንደወልወሉኽ ሁከት ጉጊን ውልኢስ ነዲን ደውስን ይኹንሉ የእርገት እልብርሰኸኾ እንጋርስ ደለም ደው እርትርዩን ፍርድልንግሊ ይግባ ይኖ እጀይስትንን ነዲን ስቆት እወት ይኖ ደለለም ድነት ሓበርሱቕ። እነ ፌስቲቫል ኒን ኣኽጊን ዓዲ ተውኸና ገፍድ ና ሒልት ፋሕሲድኖሉ ጀመረድ እክክብ ሰነክ ዋንቲኔት ቦሊስ ጀርመን ውኽር ድርግርግልት ተከውድኖ ጀረብ ዳኽዲ ክሎም ደለምኖ ዋንቲኔት እወ ርኹን ሁከት እሲሮ ፍትሕ ስክሺራ ኩልካ ደለምኖል ዋንቲኔት ርእስቶም ቦክ። እነ ደወልወሊ ነድሓት ሁከት ጉኢስ ነዲን ክርንግዲ ግንፍፍዲ ሳርድዲ ተከውሲ ወክትት ጌብኖሎም ዋንቲኔት ርእስቶ። ኣራ ይስታኹ Administration for Refugee and Returnee Affairs መክተብ ኢትዮጵያ እርትርዩን ዶኩመንት ወርኻ ኳርስን ግርገስ መስከረኽ ወረቐት ድና ተከውዲት ላጪን ጀረብ ደውራቕ ስጌብ ነዲንሎም ጨገምትነ ዋንቲኔት ዋስስቶ ሓቐፈ ህምባኹ ኣኸት እልብርሰኸኾ። እነ ሓለትኒን ቢቢሲር ስታት ትግርኛ ይኹል ፌሰና ሜሪ ኢትዮጵያ እነ ጥርዓኒን ውሪኽ ዋስስቱኹን ያኹ ቀጥብድ ኔን ብንድ እርትርየድ ኢትዮጵያ ዲር ነበክል ፍደን ክኽድን መታን ባሰር ሰው ግንግራ ኢትዮጵያ ገብላ እነ እርፍፍ ደከውልካ ድኳ ሌንገስሕ ዓደድ ከው እነ ነዋይ ውራቕ ጀረብ ደውሎም ዓወን ስኑኽ እዩ እርሲሱ። ትግራይ ዲ ክሊት ኣምሓር ኹዲትል እነ ግርጋትሊ እንሽኽ ትግራይ ዲ ኣምሓር ዲሩ ኹድ ወክትል ክረውት ስሙን ናከውት ድውስቶ ሓቐፎም ቦክ። እነ ሓለት ነድ ወክትል ክረው እርትርዩን ኸ ህምበነክ መእልኒ ድውስቲ ድኖመ ድውስተኒ ያኽሱቕ ኣለኹድ እርትርየ ርገፍድ ዋስስተኹ ሓብሬ ላርላ። ኢትዮ ፓነል ይስታኹ እቶቢ ሜሪድ ዒንን ከበሩ ልትሓየባኹ ሓብሬሲ እቶብያ መረ ባሕር ኳኒሮ ለከደምቶም በኩላ ያኹ ማነ ቅርጋ ኳኸት። ኒን ወራት ልእርግሮኻ እቶቢ ሚኒስተር ሰልፊ ኹድ ዓንቀ ይኹዲ ሚኒስተር ጋራት ከደኑ ድኹዲ ደመቀ መኮንን እማነ ዲፕሎማትስ እርገውዲ ኣምባሳደራት እርገውዲት ኒ መክተብል እክቦሎም እርገት። ኒልኻ እቶብያ መረ ባሕርኽ ወርኻ ወደብ ዋኒሮላ ፍትሕት ገብስ ተጋኹ ናይ ፈርቀ ድኾኾ ኒን እሰል ጃበር ሲኔኹ ከቲነት ድደትላ ሓበሮ ናን እዋኸ ወንተርደ ገረሰት ምኾዲ ክንክድመት ኹድ ኮድነ ድኡ ድነ ሽሞሎም እርገት ወድሕዱቕ። ነዲ ሻክስ ትንሄኹድ ንጃብ እቶቢ ሚኒስተር ሰልፉኽ ኣብይ ኣሕመድ እቶብያ እነ ናይ ኒስ እርቶ ካባኹ ክድመትል እውን ግን እቶብየት ኒለ በከድ እንከላ ኩለ ቋልስትሮ ግን ይእርገትር ምኺር ሰኳኽላ። ሚኒስተር ደመቀ መኮነን እነ ከውኒ እክበ እርገውሲ እቶብያ ደርብ ሰላም ኹድ ኦሃብረ መረ ባሕርኹ እርተ ገረስረት ና ኮድነ ኡድኖ ወንቀረሰነሎም ናነ በክል ወለ ሒልት እንሽኽድ ኣከንር ንወንቀረ ኣረኸስ ከፈልኖ እስትረ ሻኹ ግን የው ሓሳባት ስኩረት ደለይሶም ቦክ። እነ ባሕር መረኒን ባሕር ሰራኹል ኣኽረ ኣኸት ባሕር ሰራኹድ መራ ሻው ኢትዮጵያ ዲ ጎሪተዋ እርትርየ ዲ ሱዳን ዳኽነት እን ኣካናት ይኸ ሰዋክን ዲ ምጽዋዕ ዲ ዓሰብ ዲት ቋለው ኣኽረ ገረሰትር እን ሓብሬ እከደህም ቦክ። ምስር እነ እንሽኽ ሱዳንኹ ሓለት መሸሽ ተጋኹል ገእየን ወርኻ ሴኾ እሻራ ስደኮን ትሚሮ መኸልቲ ተኣኽ ግረት ርእሲስቲ። እና ሰየኳ ደጎግ ሲሰን እሻራ ሰረው ንሪሮ ህምብረውኻ መዓስከር ወሰይድ ነርኹዲ ስላሕ በህሊን መደረዓት ኣካናዲ መሃንድሲን ኹዲት RSF ሩ ተመደነን ኣኸት። ጀነራል ኣልብርሃን ስመርሕስተው ሒልልሲ ካቢድኖ ቀሰብ ሱድን ኣኽነትር ርእሲስቲ። ምስር እነ እንሽኽ ኒል ናንቱስ ረንደኣም እንሽኽ ሱዳንኽ ናሹር ናሹርኽ ኣኾ ህምብር ኣኽገት ጉኢሰ ህምበው። ኣረብ ኒውስ ይስተኽ ጆርናል ስዑድ ይልፋኽ ሓበረ ሰናኽር ደኳትረ ማሕበር ሱዳንኽ መሊሻ RSF ሩ ሰንበር ሽጓኹሲ ሹሃዳእ ሆስፒታል ወርኻ እስብዳሌት ፍደ ደኮው ድኽድኽ ይስተኹልቱኖ ሸኽኖሉ ኒል ከደመው ልትላኽ ስኩነት ሓበርቲ። RSF ርድኣም ኒን ይነናን ኣኽላ ይነህበኖክ። ኒሰነኽር እነ ግርጋድ ደኮውል ጀነራል ዓብደልፈታሕ ኣልብርሃን ዲ ኒስቆኽ ማልክ ኣጋር ዲ ቱርኪ ዲ ሩስያ ዲር መንጎሪት ነስከለ ብርነኩን ዩኑ ሓበርኑኽ። ኒስቆ ኣላኹድ ማልክ ኣጋር ሩስያ ኣኽራ ስጅልዎ ዋኔትር ገሊሶ ህምቦክ። ሚድል ኢስት ኣይ ይስተኽ ጆርናል እሪኹ ፍደኽ ሓብሬር ሰረተ ድርኮዶ ስሔር ዳርፉር ድታንታር ወጎርደፋን ድድጌ ኤሎበይ ይስትረሪቲ RSF ሩ ከርደኖላ ደርፍፍ ስኽር ጌብኖ ከው ቁይስተኽ ድጅ እስተኽ ዲ ቲኾ ዲር ዓጨበድ ምቁልድን ሓቐፍኖ ደንቢ ጣዓም በእሲኔ ጥያራ ትኹሲ ሸኽነትሉ ዓስከር ኣልብርሃን ዱስ ጣዓም ብኖኽር ስላሕ ዲ ናተከው ድሰልቢኔት ርእሲስና ህምበነው። እነ እዋይን ኒል ኮሎኔል ማልክ ይስተኹር ንመርሐው ዲግ RSF ሩዲ ሕበርሰ ከደም ረኣኸት ኣወጀ ህምበው። ንዳግል እነ ጆርናል ፍደኹ ሓብሬ RSF ሩ ኣልያ ይስተኹ እስብዳልየት ዴሽ ኹዲ ሀንደሲ ኹዲቲ ከርደኖሎም ኣረር ሰነት። እነ እስብዳልየት ኒልኻ ሱዳን ትመርሕር ጋኽ ዑመር ኣልበሺር ዲ ኒኮድንጊ ሰንቲ እርገው ዲ ኒል ዋንቲኔት ወድሕደው። ፈላተ ዲ ዓረብ ዲ ገባይል በህሊን ንዓንቀ ኢለኮዶ ቤን ኣልበ ዲ ሓባንየ ዲ መስርየ ዲ ትርጁን ዲ ይስተው ጉለ ዳርፉር ድኹል ኣረርሰው ገባይል ዓረቡ ናቁር ዲ ቀኽኖ ሒልል RSF ሩ ስካቢነ ተሓረብ ድኖ እኺሪር ጉድጉድ ነህምበና ቁይስተ ኮንኮ። ኒንኻ እንረመጥ ገንፈል ሰኩል ዋኔኹ እንሽኽ ሱዳን ኹል ምጭምጭ ኮዶሉ እንሽኽ ቀባይለኽ ብርብር ድጊን ጉኢሰ ህምቦክ። ዴሽ ሱዳን ውድ ኣቡኽ ወርኸ ቆል ከለብ ደንተ ነቢል ዓብደለ ይስተኹ ይኸ ኣሸርቅ ኣል ኣውሰጥ ይስትረሪ ይስተኹ ጆርናል ደእሴኽ ቆል ወንቀሪል ሒልል RSF ሩ ይነ ደወልበሎ ኣረርሰው ሒልል ልትካበነ ህምበ ኩሎም ይነዲን ውረ ካብስ ተነኹን እውን ኸናት ካበኽ የኽ ወንቀረ ስግሮሉ ደኣም ኒን ኣደ ሓጫዕ ደኽሰነ እርእስተኽ ጉራ ዮ ወንተሰ እንገት ኣበድ ኹሉ። ሰሊንግቲ ግርገሰጀ እርበለንገታ ጥያረቲ እንሽኽሪ ስላሕ RSF ርውድ ጣዓም ብስትሮ ለብረት ፓይሎት ንርኹር ጃርትፌ ናው ሸኽኖ ልዋንቲኔት ዒንን ከበሩ ሓበረው። እም ፓይሎት እክሲ ኩን ዓገብት ሸከይ ስረ ኣኸትር ሓበርኖም በነው። እሪኽ ሱዳን ድጋር ስቋለኽ ዋነን ሱዳን ትሪቢዩን ሓበረ ሰና Forces for Freedom and Change፣ FFC ይስተኽ ሒል ሱዳን ኹስ መርሐው ሽከር ዓደድ ከርቱም ትልድ ኣውድ ፍነት በር እንተዲ ኡጋንዳ ካምፓላ ዔርነት እማ እምበለዲር መርሐንተ ደእረር ስኒነ ጂንግስቲኔት እሪው እንደወልወለ እረር ሰውድ ልኽር ገኢዱን ኣኽነት እርስይስኑቕ። እነ ሽከ እኺርኔን እድሪስ ጣሃር ሓጀር ዲ፣ መሐመድ ኣልፈኪ ዲ፣ መሐመድ ሐሰን ኣልኣጣሺ ዲ፣ ናስር ነስረዲን ዲ፣ ዓብደልባሪ ያስር ኣርማን ዲ፣ ጣሃ ዑስማን እሽሓቅ ዲ፣ ኢብራሂም ኣልሙርቃኒ ዲ፣ ኻልድ ዑመር ዩስፍ ዲ ይስተናው። ያስር ኣርማን ይስተኽናልድ ኣልጀዚረ ዲ ጂንግስቱ FFC ይስተው መኸለናኹ ሰላም መታን ከደምናኸት እነ ደወልወልና ገቢውል እረርሰው ኢትዮጵያ ዲ ኬንያ ዲ ምስር ዲ ጫድ ዲ ኤሪትርያ ዲ ጉለ ሱዳን ዲ ትል ኒሰነኸር በለዳት ዓረብ ውልገ ኢድን ኣኽነትር ሓበሮ። AP ይስተኽ ቅሽን ሓብሬር ኹልድ ኒሰነኸር ናትና ቱርዒንን ከበር ውልድ እርስ ሓብሬር ሰረትድ ኣሜሪካ እና ዩኔስኮ ይስተኽ United Nations Agency ሕበርሴው በለዳተ ባርቲልድ ፍሮ እርግር እነዲን ወንተርቶ ሽንጋኹ ዕግሎ ሌንገ ኳሪኹ እስቴ ወንተር ድመ ኢቫሉ ያኹል እንሊኽ ድሰስረንግን ዓደድ ኣከው ዩኔስኮር ባርቲ ጨር በለዳት ደሀይ ኡነሰና ሽከ ቅሬናት ናልድ ወንተር ግሪን የውዲ ላሪ ኤሪትሪያ ኣኽቲ። እነ ኣሜሪከር ወንተርነስ ጀረበ ገው በለዳት ሩስያ፣ ቻይና፣ ፈለስጢን፣ ቤላሩስ፣ ኖርዝ ኮርያ፣ ሲርያ፣ ኢንዶኔስያ ዲ ኢራን ዲ ኒካራጓ ዲ ኣረርሰነ ኩሎም። ኣሜሪካ እነ ዩኔስኮ ትልድ ንሪ ሓራ ስራኽ ሌንገ ስሕዲ ሽከለንገ ተሰኣኾ እነ በለዳት ነባርተኒን እስራኤል ድከይተን ከደመ ያኹድ ዶናልድ ትራምፕ ግን ንርትፍዳቕ። ዩኔስኮ ናድ ከደመው ሰላዲ በጀኻው ስክኡር እርግረሪ ኣሜሪካ ኣኽሮ ወላ 26ላንግተትል አሜሪካ ፍግሪር ጃብ 26ላኩለ ድግተርዮ እንሰላድ ደው የእርገት። ናንኻ አሜሪካር መርሐንተ ጆ ባይደን አሜሪካ ዩኔስኮትል ወንተርቶ እንሰላዲ 1.63 ሚልዮን ዶላር አከው 26ላኩለ ደው የእርገው ስኽር ወንተስቶ ከፈልቶሎም አኽረት ድንጎ ህምቦቅ። ቱኒዝይል ላስሕ አወይስ አከው ህረብየንተ አፍሪቂ ቁርሲ ስፋክስ ይስትረሪ ታንታር ወትልድ ሒልድ ዐምበደ ከጀህዲስ ጉድኖ ግንዲ ሊብይኹል አቁሻን ከእንገት ማልነ ባርነትሎም ሮይተርስ ሐበሮ። እነ ታንታር ወኒኒ ላጪን እርትልጭ ዐን ሲኔክ ጥልያን ብር አኽራሲክ ፈረነሪ አኽርን ነዲን እሮብ ብበለዳት ሕበርሴው ኒስ ጌብድኖ ጨቀጥ ሲኒ ነዲንሎም ወርኸ ማል ከፈልኒ ነዲንሎም ሀቢኔኹ አኽረ ገረሰት ልኽስተቁ። ንዳግል እነ ጋር ንጃብጃብል ህረብየንተ አፍሪቂ ቁርዲ ቱኒዚ ቁርዲር ነበክል ድርግርግ ዋኸ ጂበ ሐቀፍ ነዲን ጎፍሴኹ አኽረ ገረሰትር ልኸ ህምበቁ። ሮይተርስ ቱኒዚ ጋራት ከደኑ ድኹሲ እነ ቱኒዝያ ኸዳገንዶሎም ሊብያ ኸእተይስነ ገብሮሎም ከደማል ሰንበውት ሓለት ወንቀሮ ሰነሉ ነአን አኽራሲ ወንተሰ ኡጊል ዋኔትር ሐበሮ። መገደም ሕሹማኒ ነሸኑረንቲ ደንበር ኡናሊ እርከበር ደረርስ ሚናስት እጅ ሐቀፋ። ሊሎይ ሊላ ይነክል ደንብቶባ እምን ቢስቶ ሐማረክሶ ወረባ ጃርኳልኒ። ሊሎይ ሊላ ይነክል ደንብቶባ ሻናር ቢስቶ ጂቦ እምበኩ ወረባ ጃርኳልኒ። ብኢድነ ልምአደብ ጃር ደርብልት ገለት ደርብትክ ያቁስ ባርኖ ከደንካየ ሰገርኖ ኪሰሪድ ሰላምዲ ላክሰውሲ ደረግኑ ውሪ ቆረር ስነቁን ዳኒ ዳንሲ ጠርኑ ሐዋኒት ድየግኒ ነሞላት በለልኑ አዳ አዳ ጃርየውሲና በግኒን ደምደም ቢራ ሐከልኑ ድምቲና ዲና እኺሪስ ካበልኑ ግርግር ተመምሮ ዲመር ደርብ ስፈርኑ ውረሊ ኮዲ ሲኖ ፍርግርጊን ስፍርኑ አትረነው አንተርኑ ይዳደሪ ማለኑ። ሊሎይ ሊላ ይነክል ደንብቶባ እምን ቢስቶ ሐማረብሶ ወረባ ጃርኳልኒ ከንዶይነ ደንጎባ። ሊሎይ ሊላ ይነክል ደንብቶባ ሻናር ቢስቶ ይቦ እምበኩ ወረባ ጃርኳልኒ ከንዶይነ ደንጎባ። ጃር አዳም ዘሔዋንዲት መሃድ ለማይ ይነከው ውልቅ የውልድ ካብረን ምስሊ ረትኸን ይተከው ይንን ላግር ይቁርግን አኽኒኒ ሽከከው ቦለለዲ ጅንስዲት ናላዊሲ ማደው ይጊንና መሪ ይምራሲ መለትከው አዳም አዳም ጃር አዳም ዘሔዋንዲት መሃድ ለማይ ይነከው ውልቅ የውልድ ካብረን ምስሊ ረትኸን ይተከው ይንን ላግር ይቁርግን አኽኒኒ ሽከከው ጎለለዲ ጅንስዲት ናላዊሲ ማደው ይጊንና መሪ ይምራሲ መለትከው። ኒን ዱቅር ጃርት ማህበስ ነኽር እማ ነኽር ንክኽር ቢመዳይ ነኽር ጃር ስጓይ ነኽር። ግረስት ነቢኹና ምናደኻ ብትነኽር ከንደይነ ደንጎባ ውረ ኣፍኖ ፈርነኽር ጓሃይግነ ያደራ ብሕልየና ትኽር ኒትክስህ ገረስ ረኽር። ይንን ኣዳሚን ዱቅር ጃርት ማህበስ ነኽር እማ ነኽር ንክኽር ቢመዳይን ነኽር ጃር ስጓይ ነኽር። ገረስት ነቢኹና ምናደኻ ብትነኽር ከንደይነ ደንጎባ ውረ ኣፍኖ ፈርነኽር ጓሃይግነ ያደራ ብሕይና ትኽር ኒትክስህ ገረስ ረኽር። ኣዳም፣ ዓፍየት አበእከ ማሕበሮ። ግናይኸ ለገድኒ፣ በህርኸ ዳበርኒ፣ እንተ ግርብኸ ተብልኒ፣ እንተ ዕልኸ በርህኒ፣ ቆደነ ወሽፋ፣ ጂእደነ ወሰፉፋ፣ ውልቅደነንገ ተንቱነ፣ ፊኽደነንገ ክኒና። ሓል ብስተጓኽ፣ ተኮስ ተጋኽ፣ ሚን ብስተጋኽ፣ ግሮብ ጫሪዲ፣ ንየት ፋረዲ፣ ሽኽዳ እኽለ ግምር ሰብ ጊንተት፣ ዓፍየት እንተ ሊኳ፣ ሰርገልኸ እንተ ቲኳ፣ ዕምር ሺራኽ እንተት። ሰላም ድኪሰ ሬድዮን ተዳእኸኒ ሕሹማን ኢነሸኑረንቲ ወርክ መደባኑ ውራሓ ቃፍድ ንኹን። ኡናራት ዶ ከውሊ ብስኩዲ ናይ ሽኹዳታት ዲድ ቋላኹድ በርበርኖ ረኽሲ ሽኽ ደርብኹድ ሰበብ ዲ እሻራት ዲ ኒትልል ደርፍፍ ድሮ ተካኾን ያኽወን ቀሊል ገኢኖ ወክድ ደንበሪል ተለለይ ድኖሎም ኣኽነት ሓበርኖ ክብርግ ንኹን። ነበክል ኣዋይኒ ነበለዱኽ ግሪው እነ ወክትሊ ሐሰር ዶ በጃኽ ነዲን ደኣም ምጅኻነስክ ነሱዳን ልድ ኣካንሺ በፋሕ የህምበው ኢነሻነ ኣዋይን ውረ ተካኾን ያኹሊ በርበር ኒልኽር ሓብረ ዶክስ ኒልኽር ገርግርጋ ዶክስ ንኹን። ንክኻ ረኽሲ ሽኽ ደርቡኽ urinary tract infection ወሪ UTI ሊ ተንክ ስነጂንግስቲኖ ኢነ እማኒስና ወንተርኖኩም ብነኩንማ ተርስነ ትመም ድናሲክ ተለለይትኖና ሕሽምት ዓደምነኩንኩም ጃብረያ። Urinary tract infection ወሪ UTI ረኽሲ እንሽኽ ደርቡኽ ልድ ለኣካን ስካያ ወሪ ገሪው ስለከመኽ ረኽሲ ኣኽሮ ገረሶክ። ነስ ኢሊሪር ቋል ነሰና ደርፍፍ ሽኹ ብስኩትልት ተርሴ ከደን ብቁቲራሲክ ገሪ ደርፍፍ ደኮት ፈሀምነ ገረስነኩን። Ureter፣ bladder፣ urethra፣ Eustachian ስተው ኣካናት ደኮ ግናው ከደን ብቁታኹ። ብጅኻነስክ UTI እንሽኺሰ ንገባህ እምቦ ኣካናት ስቆውሲ ግኒ ለኸንዶ ኣረርሳኹ። ነየንኻ እንሕሽኩል ሽኽኒል እክብሳኽ ወሪ bladder ዲ እንሽኽኒድ ከደን ጨንጉዕሳኽ ወሪ urethra ይስታኽ ዲ ግን ገሪ ወክት ረኽሲ ስጓየው። ረኽሲ ንኣካናት ኔት ድኸኮዶ ነሳኸውሉድ ኡሰውሊ በጃኻ ኦረርሶክ። ውረድ ግብረ ኡሰውዱኽ ስዳዋኹድ ረኸስረ ገረሰኽኒ አክነት። UTI ብላደርዲ ኒስቆይዲ ትልካየ አከን ምጨትኒኽ ገሪኹዲ ጉሀይ ዳኽጉን። ደኣም ስዳዋኹድ እቢርደ ገረሰኽ። ብስኩትል አኽራሲክ ዐረገን ደኣም ዓፍየቲናኹሲ ሊንግንዱኸቤ ክሪል አኽራሲክ ገእሲረ ገረሰኽ ሽኹደግን። እሻራት UTI ሩ አወየውግን ያኹሊ፣ ሰልፍ ረኽሲ ተርሴሰነና፣ ሐደ ደስሬክ ሽኺተ ጀረብና፣ ሽኽሩንሲክ ሸኺሰነስ ሐውስና፣ ገሪ ወክት ሽኺተ ካፊረንኽር ገሪው ሽኽነብና፣ ሽኽ ዐማቕርና ወሪ ሐምሮክስና ወሪ ሕብር ለወትና፣ ሽኽ ቂረበዳን ክምነዲ ሐድ በጃኽነዲ፣ ሽኽ አካናት ለምጨት ክምና እንገሪው እሻራት ልድ ላውዲ ገሪው ልቋርስ ተውድግን። ኒዳ ኮዶ በህሊነል ሐመልስና ኩጋብ አኽጎጋብና ወሪ ሀተፍተፊነ ቋርስ ትረገረሰኽ። እነ እሻራት ኔን እንረኽሲ ብስኩል አከን ሐድ ክንክኒዲ ዕግርግርዲ ፍጋርዲ ሲሮን ነግረሰኽ። ብላደር ወሪ ሕሽኩል ሽኹኹሊ አከን ኮዶ ጎዱግ ስቆይሲ ምጨትዲ፣ ገሪ ወክት ሽኺተ ጀረብነዲ፣ ሽኽሩ ምጨትዲ፣ ላዶንት ኮዶ ሽኽሊ ብርቋልስነዲ ዋንቲሮን ነግረሰኽ። ዩረትሪል አከን እንረኽሲ ኮዶ ሽኽኑንሲክ ምጨት ዋስስትሮን ነግረሰኽ። ኒዳ ኮዶ ጠደንተከው ቂረበዳን ሻኹር ሽኽዲ ወሪ ሽኽ ደንቢ ረሓክሮና ወሪ ቡቕቲሮን ነግረሰኽ። አዋኽ ገበብትሮ ወሪ ትርልስረ ገረሰኹን ያኹሊ ጋቢነ አክነን ሰልፍ ኩፊኹት ነገይድና፣ አዊል ሽኽረት፣ ሽኽ ነደንብኻ ውረድ ነደፍድረት፣ መርኪስና ገርገር ደሻቕ። ኒን ኒድክ አወይሲ ኡሰውሲ ጨለዋኽግን። አካን ናጊሊ ሽኽና፣ ሽኽ ነደንቢ ዓቁድ ነገይድና፣ ሽኽ አካንሲ ነገይድና፣ ናንትሲ ትክስረ እንቃርና ገሪኹ ጀረብ ደውልድግን። ሐካይም እነ ሽኹደኒስ ሽኽ መርመርኖ እለለይኖ ደንቢ አንቲባዮቲክስ ተው ትልልድ ሐከመነ ኩሉ። ነትልልኔን ወሪ ክኒንሰና ወሪ ኮዶ አቕሒሉ ደርብድ ወሪ ኢንፊዥንድ ኡስትሮን ነገረሰኽ። UTI ላዶን ሸኸሰነና ሐደ ደሴክ ወንተ ተርዶን ነገረሰኽ ሽኹደ አኽነዲን ነገይነዲ፣ ትልልሲ ዋጅብት ሐበር ስረሰነ አድነዲ፣ እሻራት ኒው ቋልስ ተሰነክና ወክትድ ሐከምስነ ድኽር ገሪኹዲክ እሲነ ሸኽነ ውልድግን። ነተብድ ነጋቢነ ጀረብናኹ እነ ሽኹደኒን ሸኾሎም ዋንቱ ድወግኒን ስማርነድ ናትምድ መጨጭ መንደርተው ኢነሻንዲ ኢነገንድቁተ አኽንማ ሽኹደ ስማሰለ ወክትድ ሐከምስንን ኢነ ጀረብነኩን። መገድም ሕሹማን ኢነሸኑረንቲ ኢነንኪር ስታት ዓፍየቱኽ ስነ ተመምድነኩን። ደንበርድ እረ አኾርድ እረር ስኒናሲክ ሙቕለ ሰረርንተት እግምኸ ሰብጊንተት እጅ ሐቐፋ። ተጐረንሲ ቁራ ወርድንጋቲ ይድማዕቤዊጂንጊው ይተርህዳውሲሬውት ይማሰንገው ሸሸሪው ስርቤባቁኒሙነ ሻምሲንተልሕበሬቕ እንተ ራሕመት ስቢቑን ትምሰው ሸቕለነ ስሬቕ እንተ ራሕመት ስቢቑን ትምሰው ሸቕለነ ስሬቕ። ጸብለልተኹም ጓል ነበይ ሽማገለይ ከልሲ ገረስተሎ እንተሻም ኣልኩሪ ተጉርምሲ ቁራ ወርድንጋቕቲ ይድማዕቤዊጂንጊው ይተርህዳውሲሬኹት ይማሰንገው ሸሸሪው። ጸብለልተኹም ጓል ነበይ ሽማገለይ ከልሲ ገረስተሎ እንተሻም ኣልኩሪ ተጉርምሲ ቁራ ወርድንጋቕቲ ይድማዕቤዊጂንጊው ይተርህዳውሲሬኹት ይማሰንገው ሸሸሪው። ኣርየክም ገረስሊ ቢቑ ዋንቀሪሶ ይትከቢቑን መተት በለሪሶ። ኣርየክም ገረስሊ ቢቑ ዋንቀሪሶ ይትከቢቑን ወክት በለሪሶ። ሰፈላል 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 ሰፈላል። ኣንጃ በርጋውቲ ኹለይ ወጋ ገርጋዊ ኹለይ ከሮም እንተ ጀረቢው እንተ ንኻትለቢው። ሰፈላል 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 ሰፈላል። ሰፈላል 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 ሰፈላል። ኣርየክም ገረስሊ ቢቑ ዋንቀሪሶ ይትከቢቑን መተት በለሪሶ። ኣርየክም ገረስሊ ቢቑ ዋንቀሪሶ ይትከቢቑን ወክት በለሪሶ። ሰፈላል ሰፈላል ሰፈላል። ሕሹማን ኢነሸኑረንቲ ነንኪር ስታሲ ነተመምድንህምነኩን እማ ደንበር ወክትሊ እርስታ ደረር ሰኒናሲ እጃሃ። ከብቲቕ ገድም ካብ ስዊሩ ይነጋ ብድመደር ንኹን ይነሕልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነካሊል ኣንከል ንኹን ይነገድት ፈጀይ ንኹን።